ཚང་མ་མཁྱེན་མཁྱེན་པ་ནོག། ཏེ་ནེ་གླེ་ནང་གོ་མ་རང་ཏེ་ནེ་གླེ་རྒྱལ་རབས་སི་ནང་ཏེ་ནེ་མུ་ནི་སི་པལ་ཀ་མི་ཊི་ཨི་ལེག་ཤན་ཏེ་ནེ་གྲུབ་འབྲས་པོ་ང་ཏང་བིང་ཏེན་པིན་ཇུ། ཏེ་ནེ་ཨི་གྲུབ་འབྲས་པོ་བདེན་པ་ཏེ་ནེ་ལ་དྭགས་སི་གླེ་ཁྲོམ་སི་ཡར་རྒྱས་སི་ཕི་ཡ་གླེ་ང་ཏང་ཁུངས་ཏེ་ང་ཏང་ཁྲོམ་སི་ཡར་རྒྱས་སི་ཕི་ཡ་ཨི་མུ་ནི་སི་པལ་ཀ་མི་ཊི་ཨི་ལེག་ཤན་པོ་མ་ཁག་ཅན་ཨིན་པིན། ཏེའོ་སྐྱོད་པ་སང་དེ་རིང་གླེ་མི་མང་གླེ་དགོན་པ་གང་ལེ་ཟེར་དང་སྟེ་ཏེ་ནེ་གླེ་ང་ཏང་ཐུར་ཚུགས་པ་ང་ཏང་དམ་བུ་ཅན་ཚུགས་པ་ཇུ་པུ་ར་ཝར་ཌ་13འི་མི་མང་སི་མ་ཏེ་ནེ་མ་ང་ཏང་དབང་ཆ་ཆེན་མོ་ཞིག་མ་ཏེ་ནེ་ང་ཏང་རྒྱལ་ཁ་ཆེན་མོ་ཞིག་ཏེ་ནེ་ཀོང་རེས་པར་ཊི་ཡ་སལ་ལ་མཛད། ཏེ་ནེ་ངེ་རང་ཏེ་ནེ་གུ་ལི་སྟན་ནིའུས་ཏེ་ནེ་ང་ཏང་ལ་དྭགས་སི་ཅི་ས་ནོར་བུའི་ཐོག་ང་ཏང་མི་མང་སི་བར་ལ་ང་ཏང་ཞུ་ལོན་མུན་ཐོ་ཆོ་ནོག། ཏེ་ནེ་ངེ་རི་ཆེ་ནལ་བརྒྱུད་དེ་ངེ་མི་མང་ཚང་མ་ལ་ཏེ་ནེ་གླེ་ཁྲོམ་སི་མི་མང་ཚང་མ་ལ་ངེ་སྙིང་ཐག་པ་ནེ་ཀོང་རེས་པར་ཊི་དང་ཏེ་ནེ་ཀོང་རེས་པར་ཊི་ལི་ཌར་ཚང་མའི་ཕྱོགས་ནེ་མ་སྙིང་ཐག་པ་ནེ་ངེ་ཐུགས་རྗེ་ཆེ་ཞུན་ཇུ། ཨི་ཀ་མི་ཊི་ཨི་ལེག་ཤན་པོ་མ་ཁག་ཅན་ནོག། ཏེ་ང་ཏང་མི་མང་ས་ཏེ་ན་ང་ཏང་ཞུ་ལོན་པོ་ང་ཏང་སྐལ་པིན། ཏེ་ཨི་ན་ནང་མེད་མཛད་ཅེས་སི་ང་ཏང་གུན་ཇའིཤ་མ་ནེ་མི་རུག། ཡུ་ནང་མེད་མཛད་ལོ་མིན་ལོ་ཞུ་ཟེར་ང་ཏང་ཡ། ཅི་ཟེར་ན་ཡུ་ང་ཏང་ཁྲོམ་སི་ཡར་རྒྱས་དང་པོ་རྐྱང་ད་ཏེ་ནེ་གླེ་ཁྲོམ་སི་ཡར་རྒྱས་དང་པོ་རག་ལས་ས་འདུག། ང་ཏང་ཁྲོམ་སི་ཡར་རྒྱས་དང་ང་ཏང་ལོ་གོ་ཏི་ཡར་རྒྱས་ཨིན་འགྲོ། ཡང་ང་ཏང་འཐུང་ཆུ་ཡར་རྒྱས་ཨིན་འགྲོ། རྒྱ་ལམ་ཡར་རྒྱས་ཨིན་འགྲོ། ཡང་ང་ཏང་ཕུཊ་པཱཐ་སི་སྤེ་ར་ཨིན་འགྲོ། ཡང་ང་ཏང་ཅི་ས་ནར་གུ་སི་ང་ཏང་ཁམ་ཟས་ཐོག་སྤེ་ར་ཨིན་འགྲོ། གླེ་ཁྲོམ་སི་ཡར་རྒྱས་པོ་ང་ཏང་ཚང་མའི་ཕི་མ་ཁག་ཅན་ཨིན་འགྲོ། མི་མང་ས་ཏེ་ན་ང་ཏང་ཀོང་རེས་པར་ཊི་ཕྱོགས་ནེ་ཏེ་ན་ཞུ་བ་ཕུལ་པིན། ཏེ་ཡུ་ང་ཏང་ནང་མེད་མ་མཛད་ཅིག་མོལ་ཏེ་ནེ་ང་ཏང་སྐྱོད་པ་སང་དེ་རིང་མི་མང་ཚང་མས་མ་བསམ་པ་རྒྱ་ཆེན་མོ་ནེ་སལ་ལ་མཛད་དེ་ཨི་ཨི་ལེག་ཤན་པྲོ་སེས་སི་ནང་ང་ཨི་འདེམས་སྐྱོད་ནང་ང་ཐུགས་ས་མཛད་དེ་ཏེ་ནེ་ཀ་པར་ཊི་ཡ་ཏེ་ཤུགས་པོ་འདུག། ཀ་པར་ཊི་ང་ཏང་དབུ་སྐྱོང་གུན་ནི་ཀ་ང་ཏང་རེ་བ་ཅོ་ཉན་ནོག། ཏེ་ནེ་ཀ་པར་ཊི་དེ་རིང་ཚུགས་པ་ཏེ་ནེ་ལ་དྭགས་སི་ནང་ང་ཅི་ས་ནར་གུ་ནི་ཡར་རྒྱས་སི་འཆར་གཞི་གུན་ང་ཏང་མི་མང་སི་མདུན་ལ་ཕབས་ཏེ་པིན། ཏེ་ནེ་ཏེ་པར་ཊི་ཀོང་རེས་པར་ཊི་མེ་ནེ་ང་ཏང་ལ་དྭགས་སི་ང་ཏང་ན་ཡང་ཅིག་ང་ཏང་གཟིགས་ས་མི་རུག། སྐྱོད་པ་སང་ཏེ་ཚང་མ་གཟིགས་ས་མཛད་དེ་ཏེ་ནེ་མི་མང་སི་མ་རྒྱལ་ཁ་ཆེན་མོ་ཞིག་དེ་རིང་ཀོང་རེས་པར་ཊི་ཡ་སལ་ལ་མཛད། ངེ་ཨི་ཙམ་ང་ཡ་མ་ནེ་རེ་བ་མེད་པིན། ང་ཏང་ང་ཡ་སམ་སིཊ་བརྒྱད་དགུ་ཞིག་མ་ནེ་ང་ཡ་རེ་བ་ཅོ་མེད་པིན། ཏེ་ནེ་ང་ཏང་མི་མང་ཚང་མའང་ཡ་ནམ་ཅོག་སྤེ་ར་འགྲོ་ང་ཏང་ཡ་ཨིན་ཕོར་མེ་ཤན་སྤེ་ར་འགྲོ་ཅི་ནང་སིཊ་བརྒྱད་དགུ་ཞིག་མ་ནེ་ང་ཡ་ཐོབ་ཅེས་སི་ང་ཡ་རེ་བ་མ་ཅོས་པིན་པ། ཨིན་ནའང་ང་ཡ་དབུ་སྐྱོང་ཏེ་ནེ་ཀར་ཟིན་ཇོ་རེ་ཧ་མེ་ཤ་ང་ཡ་དང་བོཊ་སོང་པ་ནེ་ཕར་ལ་ང་ཡ་ཏེ་ན་མོལ་མི་མང་སི་ཐུགས་འདོད་པོ་མ་རྒྱལ་ལ་འདུག། མི་མང་སི་རེ་བ་རྒྱལ་ལ་འདུག། མི་མང་སི་ཀ་ཟུག་ཏ་རི་ཀ་ཞིག་ནེ་པོ་ང་ཏང་ཡ་ཝར་ཌ་ཚང་མའི་ནང་ང་སྐྱོད་དེ་ང་ཏང་ཀེམ་པེན་མཛད་ཀྱག། ཏེ་ནེ་ང་ཏང་ཏེ་ཀ་ནེ་ཏེ་མེ་སེཇ་པོ་ཐོབ་འདུག་པིན། ཏེ་མ་མི་གུན་མ་ཧྲ་ལེ་ཐུགས་ཁྲོས་སྐྱོད་དེ་འདུག། དག་ས་ང་ཏང་རང་སྐྱོང་ཚོགས་པ་ཅན་ང་ཏང་བི་ཇེ་པི་པར་ཊི་ཚུ་ལ་འགྲོ། ཁོང་ཁོ་ཆོད་ད་འགྲོ། ཁོ་ཆོད་དེ་མེད་འགྲོ། མི་མང་སི་ཅི་ང་ཏང་སྐལ་ལས་བར་དོ་ཅིག་སེལ་ཐུབ་ཏེ་འགྲོ་སེལ་མ་ཐུབ་པ་འགྲོ། མི་མང་སི་བར་ལ་ཐུགས་ཁྲོས་འདུག་པིན་ཇུ། སོང་པ་སང་ཀ་ལེ་ཐ་མ་ཤ་ཏེ་ནེ་མོལ་སྐྱིད་ད་གཟིགས་ས་མཛད། ཏེ་རང་ཀ་ཏེ་རང་ཡོང་ཅེས་སི་ང་ཏང་པུ་ར་ཅཱནས་འདུག། སོང་པ་སང་དེ་རིང་བདེན་པ་ཏེ་དྲང་པོ་སོང་། སོང་པ་སང་པུ་ར་ཝར་ཌ་13འི་ང་ཏང་གྲུབ་འབྲས་པོ་ཏེ་ནེ་ཀོང་རེས་པར་ཊི་ཡ་མི་མང་སི་མ་ཡིད་ཆེས་ཆེན་མོ་བོར་ར་མཛད་དེ་ཀོང་རེས་པར་ཊི་ཡ་རྒྱལ་ཁ་མ་ཆེན་མོ་སལ་ལ་མཛད། ཏེ་ནེ་ངེ་གུ་ལི་སྟན་ནིའུས་བརྒྱུད་དེ་ངེ་ཏེ་ན་ལོ་ཀལ་ཕུལ་ཨིན། གླེ་ཝར་ཌའི་མི་མང་ཚང་མ་ལེ་ཏེ་ནེ་ཀོང་རེས་པར་ཊི་ཨི་ཀ་མི་ཊི་བོ་ཏེ་ནེ་ང་ཏང་ཡ་ཌོག་ཊར་རྣམ་རྒྱལ་གང་འབྱོར་ཏེ་ནེ་ང་ཏང་ཡ་ཝར་ཌ་ནམ་བར་4འི་ང་ཏང་ཡ་ཀེན་ཌི་ཌེཊ་ཚུགས་ས་ནོག། ཝར་ཌའི་མེམ་བར་ནོག། ཏེ་ནེ་ཌོག་ཊར་རྣམ་རྒྱལ་གང་འབྱོར་རི་དབུ་བཞུགས་སི་ནང་ང་ཏེ་ནེ་མུ་ནི་སི་པལ་ཀ་མི་ཊི་གོ་མ་རང་ཏེ་ནེ་གླེ་ཁྲོམ་སི་ནང་ང་ཏང་ཚུགས་ས་ཅོ་ནོག་ཇུ། ཏེ་ནེ་ཀོང་རེས་པར་ཊི་ཧ་མེ་ཤ་ཏེ་ན་ཀོ་ཤིས་ས་ཅོ་ནོག། ཨི་ཀ་མི་ཊི་བརྒྱུད་དེ་ཏེ་ཀ་མི་ཊི་ཡང་ཏེ་ན་ཕྱག་ལས་པོ་ས་ཅོ་ནོག་གི་ཕྱོགས་ཟ་པེས་མེད་པ། ང་ཏང་ཕྱོགས་ཟ་པེས་མེད་པ། ཆེ་ཆུང་ཆེན་མོ་མེད་པ། ང་ཏང་བོད་མུ་སུལ་མན་མ་ཟེར་ར་གླེ་ཁྲོམ་པོ་ང་ཏང་ཚང་མའི་ནོག་ཇུ། གླེ་ཁྲོམ་པོ་ང་ཏང་ཤེར་པོ་ང་ཏང་ཚང་མའི་ནོག། ཚང་མ་གི་བཞུགས་ས་ནོག། ཕྱོགས་ཟ་པེས་མེད་པ་ཏེ་ནེ་ང་ཏང་ཡར་རྒྱས་སི་འཆར་གཞི་གུན་ཡར་རྒྱས་སི་ཕྱག་ལས་གུན་ང་ཏང་ཚང་མའི་ས་ཅོ་སུ་ནོག། ཏེ་ན་ངེ་གུ་ལི་སྟན་ནིའུས་སོགས་ཏེ་ན་ཨི་ཞུ་ལོན་པོ་མི་མང་ཚང་མ་ཞུན་ཚང་མ་རག། ཏེ་ནེ་ཡང་ཚར་ཅིག་ཏེ་གླེ་ཁྲོམ་སི་མི་མང་ཚང་མ་བོ་ཊར་ཚང་མ་ཏེ་ནེ་ཝར་ཌ་ནམ་བར་1ནེ་ཝར་ཌ་ནམ་བར་13ཚུགས་པ་ཀོང་རེས་པར་ཊི་ཡ་ཨི་ཙམ་རྒྱལ་ཁ་ཆེན་མོ་སལ་ཅེས་པོ་ལ་ཏེ་ནེ་ངེ་ཀོང་རེས་པར་ཊི་ཕྱོགས་ནེ་ཚང་མ་ལ་སྙིང་ཐག་པ་ནེ་ཐུགས་རྗེ་ཆེ་ཞུ་ཚང་མ་ལ་ཇུ་ལེ།